ໂອ້ໂຫ ຜ້າຂາວອາເຈນຕິນາໂຊຟອມໂຄດໂຫດ ໄລ່ຖະຫຼົ່ມທາງຝັ່ງແອລຈີເຣຍດ້ວຍສະກໍ 3 ປະຕູຕໍ່ 0 ໃນເສິກຟຸດບອນໂລກນັດແລກຂອງຮອບແບ່ງກຸ່ມ. ໂອ້ໂຫ ສຸດໆຈິງໆ. ໂດຍໃນເກມນີ້ເລີ່ມເກມມາໄດ້ພຽງ 17 ນາທີ ທາງຝັ່ງຜ້າຂາວອາເຈນຕິນາກໍໄດ້ເຮ ຈາກທາງຝັ່ງໂຣດຣິໂກ ດີໂພ ແອັດຊິດໃຫ້ທາງຝັ່ງເມສຊີ ຫົວຫອກຕົວເກັ່ງຂອງພວກເຂົາຊັດເຂົ້າໄປ ທຳໃຫ້ທາງຝັ່ງອາເຈນຕິນາອອກນຳທາງຝັ່ງແອລຈີເຣຍດ້ວຍສະກໍ 1 ປະຕູຕໍ່ 0 ໃນນາທີທີ 17. ໂອ້ໂຫ ສຸດໆຈິງໆ. ແລະ ຖັດມາໃນນາທີ 60 ທາງຝັ່ງຜ້າຂາວອາເຈນຕິນາກໍໄດ້ເຮອີກຄັ້ງ ຈາກທາງຝັ່ງເມສຊີຄົນເກົ່າຄົນເດີມທີ່ຊັດເຂົ້າໄປ ທຳໃຫ້ທາງຝັ່ງອາເຈນຕິນາໜີຫ່າງແອລຈີເຣຍດ້ວຍສະກໍ 2 ປະຕູຕໍ່ 0 ໃນນາທີທີ 60. ໂອ້ໂຫ ສຸດໆຈິງໆ ແລະ ເປັນປະຕູທີສອງຂອງທາງຝັ່ງເມສຊີໃນເກມເປີດນັດແລກຂອງທາງຝັ່ງເສິກຟຸດບອນໂລກຂອງອາເຈນຕິນາ. ໂອ້ໂຫ ສຸດໆຈິງໆ. ແລະ ຖັດມາໃນນາທີ 76 ທາງຝັ່ງຜ້າຂາວອາເຈນຕິນາກໍໄດ້ເຮອີກຄັ້ງ ຈາກທາງຝັ່ງນິໂຄລັສ ກອນຊາເລສ ແອັດຊິດໃຫ້ທາງຝັ່ງເມສຊີຄົນເກົ່າຄົນເດີມທີ່ຊັດເຂົ້າໄປ ທຳໃຫ້ທາງຝັ່ງອາເຈນຕິນາໜີຫ່າງແອລຈີເຣຍດ້ວຍສະກໍ 3 ປະຕູຕໍ່ 0. ໂອ້ໂຫ ສຸດໆຈິງໆ. ທາງຝັ່ງເມສຊີໃນເວລານີ້ເຂົາກົດແຮັດທຣິກໄປແລ້ວ. ໂອ້ໂຫ ສຸດໆຈິງໆ. ຫຼັງຈາກນັ້ນທັງສອງທີມກໍທຳປະຕູເພີ່ມບໍ່ໄດ້ ທຳໃຫ້ຈົບລົງດ້ວຍທາງຝັ່ງຜ້າຂາວອາເຈນຕິນາໄລ່ຖະຫຼົ່ມທາງຝັ່ງແອລຈີເຣຍດ້ວຍສະກໍ 3 ປະຕູຕໍ່ 0 ໃນເສິກຟຸດບອນໂລກນັດແລກຂອງກຸ່ມ J. ໂອ້ໂຫ ສຸດໆຈິງໆ. ໂດຍໃນເກມນີ້ນັກເຕະທີ່ໂດດເດັ່ນກໍຕ້ອງເປັນທາງຝັ່ງລີໂອເນວ ເມສຊີ ຫົວຫອກຕົວເກັ່ງຂອງພວກເຂົາທີ່ກົດຄົນດຽວສາມປະຕູ. ໂອ້ໂຫ ແລະ ທ້າຍທີ່ສຸດແລ້ວເຂົາກໍຄວ້າ Man of the Match ໄປຄອງໃນເກມນີ້. ໂອ້ໂຫ ນີ້ຄືນັກເຕະລະດັບໂລກ, ນີ້ຄືນັກເຕະລະດັບເວີຄລາສຕະຫຼອດການຂອງທາງຝັ່ງລີໂອເນວ ເມສຊີ. ຫຼັງຈາກທາງຝັ່ງຜ້າຂາວອາເຈນຕິນາສາມາດເກັບ 3 ຄະແນນເຕັມໃນເກມນີ້ ທຳໃຫ້ພວກເຂົາລັ້ງຢູ່ໃນອັນດັບທີ 1 ຂອງຕາຕະລາງຂອງກຸ່ມ J ໂດຍພວກເຂົາແຂ່ງໄປແລ້ວໜຶ່ງນັດ ຊະນະໜຶ່ງນັດ ມີ 3 ຄະແນນ ມີລູກໄດ້ເສຍບວກຢູ່ 3. ສ່ວນອັນດັບທີ 2 ກໍເປັນທາງຝັ່ງອອສເຕຍ ຫຼັງຈາກແຂ່ງໄປໜຶ່ງນັດ ຊະນະໜຶ່ງນັດ ມີ 3 ຄະແນນ ແຕ່ມີລູກໄດ້ເສຍບວກຢູ່ 2 ເປັນຮອງທາງຝັ່ງຜ້າຂາວອາເຈນຕິນາ. ສ່ວນອັນດັບທີ 3 ກໍເປັນທາງຝັ່ງຈໍແດນ ບໍ່ມີຈັກຄະແນນ ມີລູກໄດ້ເສຍຕິດລົບຢູ່ 2. ສ່ວນທາງຝັ່ງອັນດັບທີ 4 ກໍເປັນທາງຝັ່ງແອລຈີເຣຍ ມີ 0 ຄະແນນ ມີລູກໄດ້ເສຍຕິດລົບຢູ່ 3.